ເຫັນໜ້າແດດແລ້ວ ສຽງເຄື່ອງຕັດເຂົ້າດັງສະໜັ່ນຫວັ່ນໄຫວອີກແລ້ວ. ສະບາຍດີຍາມເຊົ້າຈ້າພີ່ນ້ອງ ຍາມສວຍຈ້າ. ຍິນດີຕ້ອນຮັບສູ່ຊ່ອງແມ່ນ້ອງບອຍເດີພີ່ນ້ອງເດີ. ສະບາຍດີເບິດສູ່ຜູ້ສູ່ຄົນຈ້າ. ກິນເຂົ້າຢູ່ທົ່ງຢູ່ທ່າພີ່ນ້ອງມື້ນີ້ ສວຍແລ້ວລົງມາສົ່ງເຂົ້າລຸງພອນ. ໂອ້ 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 ເຫັນແດດລະຕັດເຂົ້າອີກແລ້ວພີ່ນ້ອງ. ເອົາໃຫ້ແລ້ວບາດນີ້. ພາພີ່ພານ້ອງລົງມາກິນເຂົ້າຢູ່ທົ່ງ ກະໜີບໍ່ພົ້ນຕຳຄືເກົ່າພີ່ນ້ອງ ລົງມາທົ່ງກະໄດ້. ມາເດີ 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 ມາກິນເຂົ້າຢູ່ທົ່ງນານຳປ້າບົວລຸງພອນເດີພີ່ນ້ອງ. ແດດແຈ່ມຄັກຂະໜາດມື້ນີ້. ໂອ້ຍ ເປັນຕາຊິໄດ້ກິນຢູ່ບໍ່ພີ່ນ້ອງເອີຍ? ເປັນຕາຊິໄດ້ກິນຢູ່ບໍ່ນີ້? ຄັນຊິຕຳມາແຕ່ເຮືອນມັນກະຊິບໍ່ແຊບເດ້ພີ່ນ້ອງ. ພໍດີເລີຍໄດ້ຟິວ. ໄດ້ຟິວກິນເຂົ້າຢູ່ທົ່ງຢູ່ທ່າ. ຕຳໝາກຖົ່ວປີ້ງຂຽດ. ມາເດີພີ່ນ້ອງ ປ້າບົວປີ້ງຂຽດອີກແລ້ວໃດ໋. ລຸງພອນໄຖນາມື້ວານນີ້ ຈັບກົບຈັບຂຽດ ໄດ້ກິນຍອດ ອາຫານບ້ານນາເຮົາ. ອຸ້ຍ ເຫ່ຍເບິດ. ໂອ້ ນາຂ້າງໆເພິ່ນກະເລັ່ງໃສ່ລະ. ເພິ່ນແລ້ວມື້ນີ້ແລ້ວ ເບິ່ງຊົງເພິ່ນນີ້ ນາຂ້າງເພິ່ນ ແລ້ວ ພໍ່ນ້ອງໂຊກ ສາມເຄື່ອງ. ເຫຼືອແຕ່ປ້າບົວກັບລຸງພອນເດີ ບາດນີ້ນະ ບ້ານອັນນີ້ນະ. ເຮົາກະຕັດມື້ນີ້ກັບມື້ອື່ນໄປ ຈະພອນເຫັນໝູ່ແຫຼະ. ເຈົ້າອື່ນເພິ່ນແລ້ວ ເບິດແລ້ວຈ້າ. ຫາຜັກຂະແຍງໃຫ້ຂ້ອຍແດ່ ຊິກິນກັບຕຳໝາກຖົ່ວນີ້. ໂອ້ຍ ພີ່ນ້ອງເອີຍ ປ້າບົວ ດຶງເອົາຜັກຂະແຍງນຳໝູ່ນີ້ໂລດມາກິນ ເຂົ້າກັບບັນຍາກາດໂລດເນາະພີ່ນ້ອງ. ກິນໄປນຳ ຊາວຜັກຂະແຍງໄປນຳ ຫາໃຊ້ໄດ້ລະ. ກິນເຂົ້າຢູ່ຮົ່ມໄມ້ກາງທົ່ງ. ລົງມາສົ່ງເຂົ້າລຸງພອນ ແລ້ວກະຊິເລາະກ່ຽວໄປເລີຍພີ່ນ້ອງ. ໃນຮົ່ມໄມ້ນີ້ເພິ່ນກະລົ້ມ ປ້າບົວກະຊິກ່ຽວເລີຍ. ເບິ່ງນີ້ແຫຼະ ພໍປິດກະຊິໄດ້ປິດຮ້ານລະມື້ນີ້ພີ່ນ້ອງເອີຍ. ປ້າບົວກະໄດ້ ໃສ່ຜັກຂະແຍງ ຫາມາໂລດ ໃສ່ກະໄດ້ ເປັນຜັກຂະແຍງລະ ເອົ້າ ເນາະ ພີ່ນ້ອງເນາະ. ຕຳໂປກໆກ່ອນເດີພີ່ນ້ອງເດີ. ເອົານ້ຳມັນຂວດນ້ອຍໄປເຕີມນະ. ມັນກິນລະບໍ່ເຂົ້ານະ? ກິນແລ້ວ ກິນມາມ່າ. ມາກິນເຂົ້າຊະກ່ອນ. ນ້ອງບິກກະເອົາງົວເອົາຫຍັງຜູກໄວ້ ກະຕາມກັນລົງມາແລ້ວ. ລົງມາກັນທັງຄອບຄົວເລີຍ. ມື້ນີ້ນ້ອງບອຍກະອອກງານແຕ່ເຊົ້າ. ສົງໄສປ້າບົວຊິໄດ້ປິດຮ້ານຢູ່ມື້ນີ້ໜຶ່ງວັນພີ່ນ້ອງ ເພາະວ່າຊິກ່ຽວເຂົ້າໃນໝ່ອງເພິ່ນລົ້ມນີ້. ແລ້ວນ້ອງບິກກັບພໍ່ຕັດໄປ ປ້າບົວກະຊິກ່ຽວໄປ ຊັ້ນມັນຊິບໍ່ແລ້ວເດ້ເນາະພີ່ນ້ອງ. ບ້ານເມືອງເພິ່ນແລ້ວປາເບິດແຫຼະ. ໂອ້ໂຫ ປາດ ສຽງຕຳໝາກຖົ່ວເປັນນ້ຳຈົ້ວໆ ພີ່ນ້ອງເອີຍ. ນ້ຳມັນສອງທີນີ້ເອົາໄປແລ້ວບໍ່? ເອົາ ຢູ່ໃນກະຖົງນະເດ້. ບໍ່ກິນບໍ່ເຂົ້ານີ້? ໂອ້ ເພິ່ນ ນ້ຳມັນສອງທີໄປເຕີມແລ້ວກະຕັດນະ. ພໍ່ຕັດທັນແລ້ວໜ້ອຍດຽວນະ ຕັດລົງມາໂລດນະ. ຈະບໍ່ກິນແລ້ວກະ ລຸຍເດີ ລຸຍເດີ ແດດແທ້ໆເດີມື້ນີ້. ໂອ້ຍ ຄົນໜ້ອຍພີ່ນ້ອງເອີຍ ຍາມເຮັດວຽກລະເປັນແນວນີ້ລະ ຫຍຸ້ງໜ້າຫຍຸ້ງຫຼັງ. ຢ່າມັນ ດຽວກໍຜ່ານໄປດອກ. ຕາກະເບືອໄປຕຳໃສ່ມັນຢູ່ແຫຼະ ມັນພົ່ນໄລ່ຮີ້ໆໆໃສ່ຢູ່ນະ. ຮັງແຕນກໍຢູ່ໃນຂ້າງໆປ້າບົວນີ້ ຮັງແຕນນີ້ ນີ້ໆໆ ແຕ່ປ້າບົວບໍ່ຢ້ານພີ່ນ້ອງ ປ້າບົວບໍ່ຢ້ານແຕນເດີ ເພາະວ່າເພິ່ນບໍ່ເຈັບ ແຕນຕອດປ້າບົວບໍ່ເຈັບ ແຄ່ຕື່ນ. ແຄ່ຕື່ນຍຸບ ມາ ມາ ໂອ້ຍ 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 ໃສ່ເຖົ້າເຮັດແນວໃດ? ຕຳຖົ່ວພີ່ນ້ອງ ຈັດໃຫ້ລຸງພອນກ່ອນ ຈັດສະຖານທີ່ກ່ອນພີ່ນ້ອງ ມາ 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 ມາ. ໂອ້ ເອົາກັນແບບລູກທຸ່ງ ລູກທຸ່ງແນວນີ້ລະຈ້າພີ່ນ້ອງ. ໃສ່ລຸງພອນ ພີ່ນ້ອງຊິບໍ່ໂຫຍທັບເຮົາບໍ່? ມາບໍ່ເປັນແຫຼະ ມັນສັກໂພດ ຫົວສັກຍັງບໍ່ເຫັນ ຫົວສັກຈະໄດ້ບໍ່? ບໍ່ເປັນຫຍັງ ດຽວ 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 ພີ່ນ້ອງ ດຽວ. ໂອ້ຍ ປີ້ງຂຽດມາອີກແລ້ວເດີພີ່ນ້ອງ ນີ້ ເບິ່ງແດ່ນີ້ ກິນສອງເຖົ້າ ຕຳໝາກຖົ່ວພີ່ນ້ອງ ມາຈ້າ ມາ ມາ ມາກິນນຳລຸງພອນເດີ. ເຮັດແບບໃດເຮີ້ຍ? ປົ່ນແຕ່ມື້ຄືນກໍຍັງຢູ່. ສະບາຍດີພີ່ນ້ອງ ເຫັນລຸງພອນບໍ່? ລຸງພອນຄືຢູ່ໄກແທ້. ໂອ້ຍ ເປັນຄ້ອຍ ເປັນຄ້ອຍເກເດຢູ່ເດ້ພີ່ນ້ອງ. ມຶງຢູ່ກໍໄດ້ ກິນກັນແບບນີ້ໂລດໃດພີ່ນ້ອງ. ມາ ມາຈ້າ ມາ. ລຸງພອນຊິມາເຮັດຖຽງໃສ່ຢູ່ ບໍ່ໄດ້ເຮັດຈັກເທື່ອຢູ່. ເຂົ້າກັບບັນຍາກາດທີ່ອັນກິນເຂົ້າຢູ່ທົ່ງຢູ່ທ່ານີ້ແຫຼະ ຈັ່ງແມ່ນເນາະພີ່ນ້ອງເນາະ ຂອງແທ້ເລີຍນີ້. ມາເດີ ມາເດີພີ່ນ້ອງເດີ ພາກັນກິນໝົດລະບໍ່? ຕິດດິນຂອງແທ້ລະນີ້ ກິນກັບດິນເລີຍນີ້. ກິນເຂົ້າກັບລຸງພອນເດີ. ອັນນີ້ລະເພິ່ນເອີ້ນວ່າຄົນຕິດດິນເນາະພີ່ນ້ອງເນາະ. ນີ້ ປີ້ງຂຽດນາ ປີ້ງຂຽດນາ. ລຸງພອນລາວຈັບເມື່ອວານກັບນ້ອງບິກ. ເອົາປີ້ງດຽວວະ ຫຶ? ເອົາປີ້ງດຽວກໍຍັງກິນບໍ່ໝົດ. ກິນ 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 ກິນແລ້ວກໍສູ້ຕໍ່ເນາະພີ່ນ້ອງ. ນ້ອງບອຍກໍໄປຄືເກົ່າຄືເດີມ ນ້ອງບິກກັບພໍ່ກໍລຸຍຄືເກົ່າຄືເດີມ. ປ້າບົວກໍຊິກ່ຽວແຖວນີ້ແຫຼະນີ້ ເລາະຮົ່ມນີ້ ຄົນລົ້ມລະເນລະນາດ ດຽວຕັດບໍ່ໄດ້ ມີນ້ຳພ້ອມ. ໂອ້ຍ ເຮັດແນວໃດເດບັດນີ້? ເບົາກໍບຸດ ຝົນຕົກມາບັກແຮງ ມັນກໍເລີຍມີນ້ຳພີ່ນ້ອງ. ບໍ່ແຫ້ງຢູ່ແລ້ວຫັ້ນ. ກິນ ກິນ. ກິນແລ້ວກໍຍາວໆໆຕໍ່ເລີຍຈ້າ ເພນຕຶ້ງພຸ້ນລະ ຊິເມືອເຮືອນເມືອຊານ. ນັ່ງງາມໆກິນໂລດແຫຼະ ປູສາດກິນຢູ່ຮົ່ມໄມ້ພີ່ນ້ອງເອີຍ. ນັ່ງແນວໃດ? ນັ່ງຫັນໃສ່ພີ່ໃສ່ນ້ອງກ່ອນ. ນີ້ຫັນຫຼັງໃສ່ປ້າບົວຄືຍິ່ງແທ້ ປະຕິບັດ. ມັນຄ່ອຍລົງມານີ້ພີ່ນ້ອງ. ມັນຊິໂຫງອຍແຫຼະ. ບາດໂຕມັນນອນທາງພຸ້ນບໍ່ແດດ ມັນຍັງແດດ. ມື້ແລງ ເອົາເຄື່ອງມາຕັດເດີ ຫຼືບໍ່ຕ້ອງຕັດ? ຕັດຫຍັງ ໄວ້ໃຫ້ງົວກິນ. ຈັ່ງນຸ້ມບໍ່? ຫຍ້າແຕ່ເພິ່ນຫຍ້ານີ້ແຫຼະ ຫຍ້າຜັກຄາດນີ້ພີ່ນ້ອງ ບໍ່ໄດ້ຮົກແນວອື່ນດອກ ຮົກຜັກຄາດ. ມັນງົວມາຮອດມັນຊິຍັງບໍ່? ຜັກຂະແຍງກໍດຶງເອົາໂລດ. ເອົາກັນເບິດມື້ແລ້ວມື້ນີ້ ຮອດໃສກໍຮອດ. ລືມບອກໃຫ້ເອົາໄມ້ຄັນກໍລົງມາໃຫ້. ກໍແໜງໜໍ່ໄມ້ແຖວນີ້ມາແກງ ແກງກິນຍາມທ່ຽງ. ໂອ້ຍ ບໍ່ມີເວລາດອກເນາະ ມື້ອື່ນກ່ອນ ມື້ອື່ນຊະກ່ອນ. ໂອ້ ເພື່ອຊິກ່ຽວນີ້ແລ້ວກໍບັກໂດດແລ້ວ. ເບິດຝົນແລ້ວ ເລີ່ມແລ້ວ. ຝົນເບິດແລ້ວ ບໍ່ຢ້ານແລ້ວພີ່ນ້ອງ ຢ້ານແຕ່ບໍ່ແລ້ວລະບາດນີ້ ບໍ່ຢ້ານຝົນແລ້ວ. ລູກໃໝ່ມາກໍລົງພາກໃຕ້. ມີແຕ່ລົມໜາວຊິມາ ແຕ່ວ່າມື້ນີ້ແດດສຸດລະມື້ນີ້. ພໍ່ຈູນາກໍລຸຍຜູ້ດຽວ. ນີ້ລົງມາ. ຍັງເຫຼືອແຕ່ສາມສີພີ່ນ້ອງ ນ້າສາວລອຍລາວກໍຊິແລ້ວມື້ນີ້ໄປແລ້ວ ນ້າສາວປ້າບົວ ນ້ອງແມ່ປ້າບົວນະ ແມ່ຈູນາ ແມ່ນ້ອງໂຊກກໍແລ້ວມື້ນີ້ ສາມພີ່ນ້ອງ ຕະກຸນດຽວກັນນະ ນອກນັ້ນເຂົາເຈົ້າແລ້ວເພິ່ນເບິດແຫຼະ. ຜູ້ລາກຫຼາໝູ່ແມ່ນລຸງພອນລະບາດນີ້. ພໍດີເຂົາເຈົ້າຊິປ່ອຍງົວມາຍ່ຳ ຖ້າເບິ່ງເດີລຸງ ບັດເຂົ້າງານລຸງພອນນີ້ ຊິທັງກ່ຽວທັງໄລ່ງົວ. ອຳລາພາຈາກແລ້ວຈ້າພີ່ນ້ອງ ພົບພໍ້ປ້າບົວ ຫຼື ລຸງພອນໃນຄລິບໜ້າຈ້າ ລອບສວຍໆຈ້າ ເບິ່ງ ຊິອັບເດດໃຫ້ເບິ່ງ ປ້າບົວຊິພາກ່ຽວເຂົ້າລົມ. ອຳລາພາຈາກແລ້ວຈ້າ ພົບພໍ້ກັນຄລິບໜ້າຈ້າ. ຂອບຄຸນທຸກກຳລັງໃຈ ຂອບຄຸນທຸກການຕິດຕາມ ຝາກເບິ່ງໂຄສະນາໃຫ້ປ້າບົວແດ່ເດີພີ່ນ້ອງເດີ ເຂົ້າມາເປັນກຳລັງໃຈໃຫ້ປ້າບົວກັບລຸງພອນຈ້າ. ໄປແລ້ວຈ້າ ສະບາຍດີ ໄປພີ່ນ້ອງໄປ.